ଯେ ମୋର୍ ରାଧା ମାଇଁ ଘରକୁ ଆନି ଦେବ ବୋଲେ ତମକେ ଏତ୍କି ନିଶା ରାତି ଡାକିଛେଁ। କେନ ଅଛନ୍ ଗୋ ତୁମର ରାଧା ମାଇଁ? କେନେ ଥିବେ ତାକର ଗାଁରେ। ଯେ ନା ଗୋ। ତାକର ଘରେ ଶୁଇଥିବେ। ଯେ ତମକୁ ଲଜ୍ଜା ଶରମ ବୋଲେ ଟିକେ ନାଇଁ ଲାଗବାର୍? କାଥୁର ଲାଜ ଲାଗବା? ମା ଗୋ, ମୁଇଁ 10 ପଣ ପିନ୍ଧିଛେଁ। ଯେ ନା ଗୋ ମାମୁଁ, ଇ ପରର ଝି ବହେକେ ମୁଇଁ କେନ୍ତା କରି ଆନିଦେମି ଗୋ? ଝି ହେଇଥିଲେ ଚଲିଥାଏତା, ବହ ମାନକେ ମୁଇଁ କେନ୍ତା ଆନିଦେମି? କାଁ ହେଲା? ନା ହୋ ସଖା, ହଁ, କହିଦିଅ ଟିକେ ତମେ। ଯେ ଶୁନ ତ। କହ ତ। ତୁମର ମା, ତୁମର କାକି, ତୁମର ବଡ଼େଇ, ତୁମର ମାଉସୀ, ହେତାକୁ ଆନିଥିଲେ ହେଲେ ନାଇଁ ହେଇଥାଏତା? ଆଁ? ତୁମେ ମାଇକି ହେଟା ବି ଅଛି, ହେଟା ବି ଅଛି। ହେ ସବକୁ ରଖୁଛ? ଆଁ? ହେ ସବକୁ ଆନବ? ନା ଗୋ। ହଏ। କଥାରେ ଅଛେ। ହଏ। କାଣା ଜାନିଛ? ହାଁ? କାଣା କହିବି ଯା? କହିଦିଅ ଟିକେ, କଥାରେ କାଣା କହିଦିଅ। ପର ଝିଅ ଭଉଣୀକୁ ନିଜର ଝିଅର ମା ଭଳିଆ ଦେଖ ବୋଲଛ। ଆଁ? ପରର ଝି ବହେନକେ ମା ଭଳିଆ ଦେଖ। ନାଇଁ, ନିଜର ଝିଅର ମା ଭଳିଆ ଦେଖ। ଯେ କଥା ଥି କାଣା ସେ ଜାନିଛ? କାଣା ଗୋ? ଧାନ ବୁନବ ଗୁଞ୍ଜି। ହଏ। ମାଝି ରଖବ ଭାଞ୍ଜି। ଯେ ଇମାନଙ୍କର ମାଇଟା ସେଟାକୁ ଭାଞ୍ଜି ହେଇଥିଲେ ଚଳେଇ ଯାଇଥାଏତା। ଆର୍ ଗୁଟେ ଶୁନ। ହଏ। କୁକୁରା ଖାଇବ ପୁଇଁ। ହଏ। ଆର୍ ମାଝି ରଖବ ମାଇଁ। ହେନ୍ତା କାଁ? ଯେ ଆମର ଆଡ଼େ ନାଇଁ ଚଲବାର ପିଲା। ଆର୍ ଗୁଟେ କାଣା କି? ଆଗ। ହଏ ଗୋ। ଗାଡ଼ି ବସବ କୁଟି। ହଏ। ଆଗ ଇହାଦେ ତ ବ୍ୟାଟେରୀ ଗାଡ଼ି ଅଛେ ଗୋ। ହଏ। ଆର୍ ମାଝି ରଖବ? ଗାଡ଼ି ବସବ କୁଟି ଆର୍ ମାଝି ରଖବ ଛୁଟି। ଇମା ଛୁଟିରେ କେନେ ଯିବାକୁ କାଣା ସେ ପଇସା ପାବେ ହେନ୍ତା, ହେନ୍ତା। ହଏ। ଝାମେଲା ପତର ହେଲେ ତାର ମା ବୁଆ ଘରେ। ଓହୋ, ପଲେଇ ନାଇଁ ପାରେ। ବୁଝିଲ? ହେନ୍ତା କାଁ? ହଁ। ଯେ ନା ଗୋ ବାବୁ। କହ ଗୋ। ତମେ ଏଡ଼େ ସୁନ୍ଦର ପିଲାଟେ, ଏତେ ବିବେକୀ ପିଲାଟେ, ସ୍ୱୟଂ ଭଗବାନ ତମେ। ଆର୍ ତମେ ଯଦି ଏନ୍ତା କଥାଟେ କହେବ, ମୁଇଁ କାହାକେ ଯାଇକରି ବୁଝାମି ଗୋ? କାହାକେ? ତମେ ଝି ଝୁଆଟେ ଦେଖ୍ସି, ଆମ ନନୀ ଛୁଆଟେ କେ ଥିବେ ବୋଇଲେ ଇନେ। ମା ଗୋ, ଚାର୍ ପାଞ୍ଚଟା ଥିଲେ, ପଲେଇ ଗଲେ। କାଏଁ ସେ? ଦେଖ୍ସି ତ କେନ୍ତା ସୁନ୍ଦର ସୁନ୍ଦର ନନୀ ଛୁଆମାନେ ଅଛନ୍ କାଁ? ସତେ ଅଛନ୍। ମୁଇଁ ଛେଙ୍କି ହେଇଯାଉଛେଁ ତ କେନେ ଦେଖବେ? ଏ ଦି ସୁରୁରେ ନାଇଁ, ବାବୁ ଛୁଆଟେ କାଁ ସେ କେନ୍ତା ଜାନବ ଏଇଟା? ନାହେଲେ ପଛେ ହେଲେ ଦେବେ ଏଇମାନେ 5 ବର୍ଷର ପରେ। ଯେ ନା ଗୋ, ବାକି କଥା ଛାଡ଼। ଶୁନ ତ, ଏ ଦେ, ଆର୍ ଗୁଟେ ରାଧା ମାଇଁ ନିକେ ଯିବ କି ନି ପହେଲା କହ, ତାକୁ ଛାଡ଼ ନ। ହେନ୍ତା ନାଇଁ ହେଇପାରେ, ମୁଇଁ ଦେଖିଛେ ମୋର ପସନ୍ଦରେ ବାବୁ, ତମର ଆରାମ କ୍ଷତି ଚାହେଁ ମୋ ନା ଗୋ। ହଁ, ହଁ। ଯେ ଆମର ରାଧା ମାଇଁ ଘରକେ ଆନି ନାଇଁ ଦିଅ। ଶୋଇଛନ୍। ଆନି ନାଇଁ ଦିଅ। ନାଇଁ ପିଲା। ସତେ ନାଇଁ ଦିଅ। ଦେଖ ତ। ସଖା, ମୁଇଁ କାନ୍ଦିମି। ତମେ ଯାହା ହେଲେ ହେଇଯାଅ। ତୁମେ ବିଷ ଖ, ମହେରା ଖ, ଉଚକି ହୁଅ, ବାନ୍ଧି ହୁଅ, ଆଣ୍ଠୁଏ ପାଏନରେ ବୁଡ଼ି ମର, ଯାହା ବି ହୁଅ, ମୋର କିଛି ଯାଏ ଆସେ ନାଇଁ ବାବୁ। ସତେ? ମୁଇଁ ନାଇଁ ପାରାନ ଦେ। ସତେ ବୁଡ଼ି ମରମି। ହଁ, ବୁଡ଼ି ମର ନାଇଁ ଯେ। ମୋର କାଏଁ ଯିବା? ତାର୍ ଲାଗି ମହରା ଖଇଦେମି ଗୋ। ଖାଉଥ। ତାର୍ ଲାଗି ବେକେ ପାନି ବୁଡ଼ି ମରମି ଗୋ। ମରୁଥ। ମରଲେ ଭଲ୍ ଲାଗତା ନି କେଁ? ନାଇଁ ଲାଗେ। ହଁ, ମୋର୍ ମା ବୁଆର ମୁଇଁ ଏକଇ ରବଲା ବିଶି କେ ସନ ନା ହୋ ସଖା। ନାଇଁ ଯେ ପରର୍ ମାଇଝି ଲାଗି ତ ମୁଚକି ହେବ। ତୁଇ ନାଇଁ ଗଲୁ ଯଦି ଶୁନ ଗୋ ଦୁତି। ହେ ଜାଗୋ, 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 ଜାଗୋ। ଆନବୁ ଯା ମୋର୍ ରାଧାକେ ଧରି। ଓ, ମରୁଥ, ଆମର କାଏଁ ଯାଉଛି? ସହରେ ଯିବ। ଦାଦା, ପାଗ, ଯାର ଜୀବନ। ସଖା ହୋ। ମୋର ଜୀବନ ବି ଯୋ। ସଖା ହୋ। ତାର୍ ଲାଗି ମହରା ଖାଇଦେମି ରେ। ତାର୍ ଲାଗି ମହରା ଖାଇଦେମି ରେ। ତାର୍ ଲାଗି ଆଣ୍ଠେ ପାନି ବୁଡ଼ି ମରମି ରେ। ଯଦି ନାଇଁ ଗଲୁ ତୁଇ ଶୁନ ଗୋ ଦୁତି। ଜାଗୋ, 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 ଜାଗୋ। ଆନବୁ ଯା ମୋର୍ ରାଧାକେ ଧରି। ଜାଗୋ, ଜାଗୋ, ଆନବୁ ଯା ମୋର୍ ରାଧାକେ ଧରି। ହଉଛେ ଗୋ? ମତେ ଚକ୍ର ମାରି ଦଉଛେ। ଚକ୍ର? ବେଲେ କେନ୍ ଗାଁର ସାଇନ୍‌କେ ଚକ୍ର ଧରିକି ଆଇଛ ଗୋ? ଚକର ମାରୁଛେ ଗୋ। ଖାନା ପିନା ନାଇଁ କରବାର ତାଲି ନା ହୋ ସଖା। ଏ, ମେଛା ଯାହା କରୁଛେ ତା ହଉଛେ ବୁଆ। ହେ। ଦୁତି ଗୋ, ମତେ କେନ୍ତା ଲାଗୁଛେ ତାକର ବିନା ଜାନିଛ? କେନ୍ତା ଲାଗୁଛେ? ହଁ? ଦୁତି ଗୋ, ତାର ବିନା ରେ ସାଥୀ, ଝୁମୁରା ନି ଲାଗେ ଅଧ ରାତି, ରାଧା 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 ବୋଲି ହରଣ ପାହେନ ଗୋ ଦେଲି ନ ଛାଡ଼ି। ତାର ବିନା ରେ ସାଥୀ, ଝୁମୁରା ନି ଲାଗେ ଅଧ ରାତି, ରାଧା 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 ବୋଲି ହରଣ ପାହେନ ଗୋ ଦେଲି ନ ଛାଡ଼ି। ଆରେ ନାଇଁ ବୋଲି ତୁଇ ନାଇଁ କହନ, ଅମରି ପଥର ମୁଠେ ମୁଇଁ ଚାବି ଦେମି ନ। ସଖା, ମତେ ଗୁଲଗୁଲା ସୁଲସୁଲା କରି ହାତୀ ଛୁଆକେ କହିଦଉଛ। ହାତୀ ଛୁଆ, ହଁ। ମୋର ବିଶ୍ୱାସ ପଡ଼ବା ଗୁଟା ଗୁଟା, ହଁ। ହଁ, ବିଶ୍ୱାସ ପଡ଼ବା। ହଁ, ସଖା। ଗୁଟା ଗୁଟା କରି। ହଁ। ଫାଲେ ଫାଲେ ପଡ଼ବା। ଆଗୋ ମା ମାନେ, ତମର ବିଶ୍ୱାସ କା ପକେଇ ଲାଗ ଗୋ। ଦେଖୁଛ, ତମର ବହକେ ନି ଆନି ଯା ବୋଲୁଛ। ଏତେ ଗୁଲଗୁଲା ହେଲା କରୁଛନ୍, ଭଲ ଲାଗୁଛେ ନାଇଁ ତମକେ? କହ ତ, ବିହା କରି ନେଇଥିଲେ, କିନ୍ତୁ ତାର ବୁଆ ମା ଯାଇକି ଦେଖି ଯାଇଥିଲେ, ଭୁଗା ପକା କରିଥିଲେ, ସେନ କାଣା ରିଙ୍ଗ ସେରିମନି। ମୋର ମା ଲଗନ ପତା କରି କରି। ଶୁନ। ବୋଲେ ତତେ ବିହା ନି କରିଦେତେ। ଶୁନ, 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 ଇ ମୋର ପାଢ଼େଲର ଯେତ୍କି ମା ବାପା ମାନେ ନାଇଁ ଅଛନ୍, ସଭେ କିନି ଲଗନ ପତର ଧରି କରି ରାଧା ଗନିକେ ଯାଇଥିଲେ। ନା ଗୋ ମା। ସେ ରିଙ୍ଗ ସେରିମନି କି କାଣା ବସ କଲେ ଭାଲ କି ସେଣି ମେଣି ବସ। ସବୁ ସେରିମନି କରିଦେଲେ ନ। କଲେ ନ? ହଏ। କେନ୍ତା ଲାଗୁଛେ? ଏତା ନାଇଁ ବୋଲି ତୁଇ ନାଇଁ କହ ଗୋ, ଅମରି ପତର ମୁଠେ ମୁଇଁ ଚାବି ଦେମି ଗୋ। ଆରୁ ନାଇଁ ବୋଲି ତୁଇ ନାଇଁ କହ ଗୋ, ଅମରି ପତର ମୁଠେ ମୁଇଁ ଚାବି ଦେମି ଗୋ। ଯଦି ନାଇଁ ଗଲୁ ତୁଇ ଶୁନ ଗୋ ଦୁତି, ଜାଗୋ, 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 କାନ୍ଦୁ ଯା ମୋ ରାଧାକେ ଧରି। ଜାଗୋ, ଜାଗୋ, କାନ୍ଦୁ ଯା ମୋ ରାଧାକେ ଧରି। ଯିବ? ହଏ। ସତେ ଯିବ? ମା ଗୋ, ଏଟା ମୋର ରାନୀ ରେ, ମୋର ଗେହ୍ଲି। ଯ ହାଡ଼କେ। କାଁ ହେଲା? ଏଛିନି ଯିମି ବୋଲୁଛ, ଏଛିନି ନାଇଁ ଯା ବୋଲୁଛ। ଶୁନ ତ। କହ ତ। ମୁଇଁ ଆମର ଘରକେ ଯିବାର କଥା କହ। କାଁ ବୋଇଲ? ନା ଗୋ ପିଲା। କହ, କହ। ଯେ ଶୁନ ତ, ଏଡ଼ିକି ଟିକେ ଅଛ। ଏଁ? ହଏ। ନାଇଁ ହେଲା, ନାଇଁ ହେଲା କଥା ମାନେ ଶିଖିଛ। କାଁ ନାଇଁ ହେଲା କଥା ଗୋ? କାଁ ହେଲା ଗୋ? ହଏ। ଯେ ତମେ ହାଡ଼େ କାହିଁ ଯାଇଛ? ହେମାନଙ୍କୁ ନାଇଁ କହ ତ। ହଁ? ଯେ ନା ତମେ ହାଡ଼େ ରହନ, ହଁ? ତୁମେ ଛୁଟିଆ ହେଇକରି ଏତେ କଥା ଶିଖିଗଲନ ବୋଇଲେ ସେ ପ୍ରେମ, ପ୍ରେମ ହଉଛ ତୁମର ମାଇଣ୍ଡ ଲାଗି, ସେ ପ୍ରେମ କେନ୍ତାଟାର କେତେ ପ୍ରକାର ମତେ କହେବ ପିଲା? ସତେ କହେମି? ହଏ। ସତେ? ଆର୍ ଯଦି ନାଇଁ କହିପାରଲ? ଆର୍ ଯଦି କହେନି ବୋଇଲେ? ଇନୁ ପଲାବ ସିଧା, ଖୋଲି ଖୋଲା କରିନ ମତେ ଦେବ ଯିବ। ସତେ ଦେମି? ହଏ, ଅଲଗା ଗୁଟେ କାହାକେ ଦେମି ପିନ୍ଧବାର ଆଏବା। ଦେଖ, ଯଦି କହିଦେଲି, ହଏ। ବୋଇଲେ ତମେ ମୋର ମାଇଁ ଘରକେ ନେଇ ଯିବ? ହଏ। ସତେ ନେଇ ଯିବ ତ? ହଁ ଗୋ ପିଲା, ଯିମି। ଆର୍ ଯଦି ନାଇଁ ନେଇ ଗଲ, ଇନେ ଆର୍ ଆଜି ଆମର ପାଢ଼େର ମା ବାପା ମାନେ ସାକ୍ଷୀ, ନା ଗୋ ବାପା, ସାକ୍ଷୀ ଥ। ସାକ୍ଷୀ ଥ। ଯେ ଶୁନ ତ ପିଲା। ସଖା। ଖାଲି ସେ କଥାଟା କହିଦେଲେ ଆମର ନାଇଁ। ଦୁତି ସଜନୀ, ପ୍ରେମ କେତେ ପ୍ରକାର ବୋଲି ପ୍ରଶ୍ନ ପଚରେଛନ୍। ସେଟା ଟିକେ ବୁଝେଇ କରି କହେମା। ହଁ, ହଁ। ହେଁ? ବୁଝେଇ ସୁଝେଇ କରି କହେମା ନାଇଁ କେଁ? ଯାର ନାମ ମୁକତି ପସରା, ଯାର ନାମ ମୁକତି ପସରା, ମୋର ନା କରି ହୀରା, ନା କରି ହୀରା। ସେ କି କରି, ସେ କି କରିପାରେ ପର ଦାରା। ସଖା ହୋ, ବୁଝେଇ କରି କହିଦେମା ନାଇଁ କେଁ? ଯାର ନାମ ମୁକତି ପସରା, ଆମ ମୁକତି ପସରା, ମୋର ନାଗରି ହୀରା, ନାଗରି ହୀରା। ସେ କି କରି, ସେ କି କରି, ସେ କି କରିପାରେ ପର ଦ୍ୱାରା। ସଖା ହୋ, ପ୍ରେମ ପାଇଁ ମୋ ଜନମ ଗୋ, ପ୍ରେମ ଅଟେ ମୋ ଜୀବନ ଗୋ, ପ୍ରେମ ପାଇଁ ମୋ ଜନମ। ପ୍ରେମ ପାଇଁ ମୋ ଜନମ ଗୋ, ପ୍ରେମ ଏକା ମୋ ଜୀବନ ଗୋ, ପ୍ରେମ ପାଇଁ ମୋ ଜନମ। ପ୍ରେମ ପାଇଁ ସ୍ୱଭାବ ସୁନ୍ଦର, ପ୍ରେମ ପାଇଁ ସ୍ୱଭାବ ସୁନ୍ଦର, ମୋର ନାଗରି ହୀରା, ନାଗରି ହୀରା। ସଖା, ସେ କି କରି, ସେ କି କରି, ସେ କି କରିପାରେ ପର ଦ୍ୱାରା। ଯାର ନାମ ମୁକତି ପସରା, ମୋର ନାଗରି ହୀରା, ନାଗରି ହୀରା। ସେ କି କରି, ସେ କି କରିପାରେ ପର ଦ୍ୱାରା। ସଖା ହୋ, ସଖା ହୋ, 1600 ଗୋପ ନାରୀ ଗୋ, ପୂର୍ବେ ଛନ୍ତି ମତେ ବରି ଗୋ, ପୂର୍ବେ ଛନ୍ତି ମତେ ବରି। 1600 ଗୋପ ନାରୀ ଗୋ, ପୂର୍ବେ ଛନ୍ତି ମତେ ବରି ଗୋ, ପୂର୍ବେ ଛନ୍ତି ମତେ ବରି। ପ୍ରେମ ପାଇଁ ମୁଇଁ ମୁରଲୀ ଧରା, ପ୍ରେମ ପାଇଁ ମୁଇଁ ମୁରଲୀ ଧରା, ମୋର ନାଗରି ହୀରା, ନାଗରି ହୀରା। ସଖା ହୋ, ସେ କି କରି, ସେ କି କରି, ସେ କି କରିପାରେ ପର ଦ୍ୱାରା। ଯାର ନାମ ମୁକତି ପସରା, ମୋର ନାଗରି ହୀରା, ନାଗରି ହୀରା। ସେ କି କରିପାରେ ପର ଦ୍ୱାରା। ଦୂତୀ ଗୋ। ଓ, ଓ। ଆର୍ କେନ୍ତା ହେଇଛେ ଜାନିଛ? ବା କେନ୍ତା ହେଇଛେ? ଯାହାକେ ମହାପ୍ରେମ କହେସି, ହଏ। ସେଟା ଶରୀରର ସମ୍ପର୍କ ସେଥି ନାଇଁ ଥାଏ। କାଣା ସେ ଥାସି? କାଁ ହେଲା? କାଁ ହେଲା? ଆଁ? ତୁମେ ଓ ବୁକବା ସୋର ନାଇଁ ପଡ଼ବାର ତାଲି। ଆଁ? ଦୂତୀ ଗୋ, ଓହୋ। କେନ୍ତା ହେଇଛେ ଜାନିଛ? ଯାହାକେ ମହାପ୍ରେମ କୁହାସି, ସେଟା କେବେ ବି ଶରୀରର ସମ୍ପର୍କ ନାଇଁ ଥାଏ। ହଏ। ସେଟା ମନର ମିଲନ ଥିସି ସୁନା। ହେନ୍ତା କାଁ? ଆର୍ ସେ ପ୍ରେମ ଭାବ ନେଇ କରି ମୁଇଁ ଆଜି ତମକେ ଡାକିଛେ ଗୋ ସୁନା। ସତେ କାଁ? ହଏ, ହଏ। ଖାଲି ପତି ପତ୍ନୀ ହେଲେ ଯେ ପ୍ରେମ, ହଏ। ମା ବାପାକେ ବି ପ୍ରେମ କରାଯାଏସି, ହଏ। ଭାଇ ଭଉଣୀକେ ବି ପ୍ରେମ କରାଯାଏସି। ଯେ ନା ଗୋ। କହ, କହ, ମାଇ ଭଞ୍ଜାକେ ବି ପ୍ରେମ କରାଯାଏସି। ଓ, ହେଟା ବି ଅଛେ। ହଁ। ଆଗନୁ ଦେଲନ କହେର କାଣା ହେଲେ କହେମି। ସତେ କେଁ? ହଁ। ହେତିର୍ ଲାଗି ମୁଇଁ ଟିକେ ଆଗତିରିଆ କହିଦେଇଥିସି। ହଏ। ଦୂତୀ ଗୋ, ଓହୋ। ଯାକୁ କହି ମହାପ୍ରେମ ଗୋ, ନୁହେଁ ଶରୀର ମିଲନ ଗୋ, ନୁହେଁ ଦେହର ମିଲନ। ଯାକୁ କହି ମହାପ୍ରେମ ଗୋ, ନୁହେଁ ଶରୀର ମିଲନ ଗୋ, ନୁହେଁ ଦେହର ମିଲନ। ରାମ ବୋଲେ ବୁଝ। Krishna ଲୀଳା। ରାମ ବୋଲେ ବୁଝ କୃଷ୍ଣ ଲୀଳା, ମୋର ନାଗରୀ ହୀରା, ନାଗରୀ ହୀରା। ଦୂତୀ ଗୋ, ସେ କି କରି, ସେ କି କରି, ସେ କି କରିପାରେ ପରଦାରା। ଯାର ନାମ ମୁକତି ପସରା, ମୋର ନାଗରୀ ହୀରା, ନାଗରୀ ହୀରା। ସେ କି କରି, ସେ କି କରିପାରେ ପରଦାରା। ସଖା ହୋ, ଆମର ଦୂତୀ ସୈନୀ ପ୍ରେମ କେତେ ପ୍ରକାର ବୋଲି ପ୍ରଶ୍ନ ପଚରେଇଛନ୍। ହଁ, ହଁ। କହିପାରମା ଭେ? ହଁ। କହିପାରମା? ନାଇଁ ପାରଲେ ଏନୁ ଯିବ ପିଲା କଲେ କଲେ। ସତେ? ଆର୍ ଯଦି ମୁଇଁ କହିଦେଲି ବଏଲେ ତମେ ମୋର୍ ମାଇଁ ଘରକେ ଯିବ ତ? ହଁ, ଯିମି ବୋଲି ଭାବୁଛେଁ ଗୋ ପିଲା। ସତେ ତ? ହଁ, ବେଶୀ ଆର୍ ଗୁଲଗୁଲା ନାଇଁ କରେ। ଦେଖ ଏକା। ହଁ, ଯିମି। ସଖା ହୋ, ଆଜ୍ଞାଟି ଆସିକରି ଆମର କୃଷ୍ଣ କଳାରେ ମନମୁଗ୍ଧ ହେଇକରି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଆଶୀର୍ବାଦ ସଦା ସର୍ବଦା ଆମର ଉପରେ ରହୁ ବୋଲ ନନ୍ଦେ ଏକ ବାର। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବୋଲ ନନ୍ଦେ ଏକ ବାର। ହରି ବୋଲ। ଆହୁରି ବାରେ। ହରି ବୋଲ। ସଖା ହୋ, କହିଦେମା ନାଇଁ କେଁ? ହେ ମୋର ରସ ରସାଲି ଦୂତୀ, ନବ ଛାଲି ମୋର ସୁନା, ପ୍ରେମ ନୁହେଁ ଖେଳ ଘର। ଶୁନି ନାଇଁ ହେବାର ଗୋ। ନାଇଁ ଶୁନି ପାରଲ? ଇଆଡ଼େ ଟିକେ ଆସ, କହିମି ଅନି କରି। ହଏ। ନା ହୋ ସଖା। ହେ ମୋର ରସ ରସାଲି, ମୋର ଫେସନ ବାଲି ଗୋ ସୁନା, ପ୍ରେମ ନୁହେଁ ଖେଳ ଘର। ଏ ନା ଗୋ ପିଲା। କହ। ସେ ଆଘ ସିନେ ଆନି ଦଉଥିଲା ପାଉଡର କଜଲ ଯେ ବାଧା ହଉଥିଲା, ଏହେଦେ ବି ଆନି ଦେଇଛ, ଶୁନ। ବାଧି ଯାଉଛେ ତମକୁ। ମେକଅପ୍ ଟିକେ ମୁହେଁ ଲଗେଇ ଦେଇ କରି, ମୁଇଁ ତମକେ ଭଲ ପାଉଛେ, I love you ବୋଲିଦେଲେ ହେଟା ନାଇଁ ହୁଏ। ସେ ଆଘ ସିନେ ପିଲା ଆନି ଦଉଥିଲା, ବାଧା ହେଇଯାଉଥିଲା। ପ୍ରେମ, ପ୍ରେମ ଯେନ୍ଟା ଅଢ଼େଇ ଅକ୍ଷର ଯାହାକେ କୁହାହେସି, ସେ ପ୍ରେମ କେତେ ଅନନ୍ତ, କେତେ ଶୁଦ୍ଧ, ସେଟା ଯେ ପ୍ରେମ କରସି, ସେ ଏକା ଜାନସି। ଆର୍ ଇଟା, ମା ଗୋ, ଆଜି କାଣା ବସନ୍ କି? ସଖା। ମନ ଛନ ଛନ, ଆର୍ ଯାହାକେ ଦେଖିଲେ ତାହାକେ ମନ ରେ ବୃନ୍ଦାବନ ବୋଇଲା। ଏ ସଖା ହୋ। ନା ହୋ ଦାଦା। ଏ ସଖା। ଆଁ? ମୁଇଁ ତ ମ୍ୟାରେଜ୍ ବି କରା, ମୁଇଁ ହଏ, ଇନେ ଟାଟୁ କାଟି ହୋ, ଇନେ ଟାଟୁ କାଟି ହୋ, ଆର୍ ମୁଇଁ ତମକେ ଭଲ ପାଉଛେ। ହେଥିରୁ କିଛି ଲାଭ ନାଇଁ। ତମେ ସିନା 100ଟା ନା ହୋ ସଖା। ତମେ ସିନା 100ଟା ନାରୀକେ ତମେ ଏଇଟା କରୁଛ। ହଏ, ହଏ। ମୁଇଁ ତ ଅନାଥ। ହେନ୍ତା କେଁ? ସଖା ହୋ। ହେ ମୋର ରସ ରସାଲି ଦୂତୀ, ନବ ଛଏଲି ମୋର ସୁନା, ପ୍ରେମ ନୁହେଁ ଖେଳ ଘର। ସତେ କାଁ? ହଏ, ପ୍ରଶ୍ନ ପଚରାଇଥିଲ ପ୍ରେମ କେତେ ପ୍ରକାର ବୋଲି କରି। ହଏ। ଆରେ ପ୍ରେମଟେ ଧନ ଚାରି ପ୍ରକାର। ବୁଝଲ? ଯେ କାହିଁ ତ ରାଗିନ୍ତା ହଉଛ ବୋଲଛେଁ? ଆଁ? ଆମର ସେମାନଙ୍କର ସାଙ୍ଗେ ଆଇଛୁ ଯେ ହେଥିଲାଗି ଏନ୍ତା ହେଇ ଜଲି ଯାଉଛ? ହଏ। ହଏ। ନା ଗୋ। ପ୍ରେମଟେ ଧନ ଚାରି ପ୍ରକାର। ହଏ, ହେଟା ତ କେତେ? ହେଟା ତ କେତେ ହେ ମୋର ରସ ରସାଲି ଦୂତୀ, ନବ ଛଏଲି ମୋର ଗେହ୍ଲେ, ପ୍ରେମ ନୁହେଁ ଖେଳ ଘର। ସତେ କାଁ? ଆଁ? ଶୁନୁନ୍ ଆଜ୍ଞା। ଇ ବୁଆ, ଆଜକାଲି ପ୍ରେମ ହେନ୍ତା ଚାଲିଛେ, କହିଦିଅ ସଖା, ଚାଲିଛେ କି ନି? ଶୁନୁନ୍, ପ୍ରେମ କାହାକେ ଯଦି ବିହା ହେଇଗଲେ ବେଲେ ହଁ, କିନ୍ତୁ ଇନେ ଯେତ୍କି ଆଜ୍ଞାମାନେ ବସିଛନ୍, ସଭେ ଜାନିଛନ୍ ଯେ ଆଜକାଲିର ପିଲା ଟୁକେଲ ମାନେ କେନ୍ତା ଭଲ ପାଉଛନ୍ ଯେ। ଆଏ କି ନି ଆଜ୍ଞା, କାଁ ବୋଲୁଛ କହ? ଏଁ? ସଖା! ଯାର ମନ ଯେନେ ରସେ ମଲି ଫୁଲ ଫୁଲ ସେନେ ବାସେ। ସବୁବେଲେ ସେ ମଲି ଫୁଲ ବାସୁଥିସି ନ। ଇନେ ମୋର୍ ଆଜ୍ଞାମାନେ, ମୋର୍ ମା ମାନେ ଯେତେ ବସିଛନ୍, ସଭେ ଜାନିଛନ୍ ପ୍ରେମ କେନ୍ତା ପ୍ରେମ ଆଏ ଯେ। ଆର୍ ଯିଏ ସଚ୍ଚା ପ୍ରେମ କରସି, ଅନନ୍ତ ପ୍ରେମ କରସି, ସେ ସବୁବେଲେ ନିଜର ପତ୍ନୀର, ନିଜର ପ୍ରେମିକାର କଦର କରବାର ଶିଖସି। ଆଏ କି ନି କାକା, କହିଦିଅ ଟିକେ। ସଖା ହୋ, ହେ ମୋର ସରସାଲି ଦୂତୀ ନବ ଚଏଲି ମୋର ସୁନା, ପ୍ରେମ ନୁହେଁ ଖେଳ ଘର। ହେ ମୋର ସରସାଲି ଦୂତୀ ନବ ଚଏଲି ମୋର ସୁନା, ପ୍ରେମ ନୁହେଁ ଖେଳ ଘର। ପ୍ରେମଟେ ଧନ। ଏଖିନି ଧଡ଼ାଧଡ଼ ନ୍ୟୁଜ୍ ମାନକେ ବାହାରୁଛି। କେନ୍ତା ଜାନିଛ? ଏଁ? ଯେ ନା ଗୋ, ଏଁ? ଇ ନୂଆ ନୂଆ ପିଲା ଛୁଆ ମାନେ ହେଲ ଯେ, ହଏ। କେନ୍ କାକି କେ, କେନ୍ ମାଉସୀ କେ, କେନ୍ ବଡ଼େଇ କେ, କେନ୍ ସବକେ ଭଲ ପାଏଲ। ଛି, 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 ଆଜିକାଲି ଦୁନିଆଟା ବଡ଼ା ଅଜବ ହେଇଗଲା ଗୋ। ସବୁ ଚଲସି। ଶୁନ ତ, ଆଘ ଆମେ ଯେ କାହାକେ ଆମର୍ ଗାଁର ପଡ଼ାର ଦାଦା ଭାଇ ମାନକୁ ଦେଖଲେ ବି ନାଇଁ ଭଲ ପାଉଥିନୁ ଗୋ। ସଖା ହୋ, ପ୍ରେମ ଅଟେ ଧନ ଚାରି ପ୍ରକାର, ପ୍ରେମ ଅଟେ ଧନ ଚାରି ପ୍ରକାର। ମୋର୍ ସୁନା, ଇଟା ବାଲିର୍ ଘର୍ ନେଇ ସେ, ଏଛିନି ଗଢ଼ି ଦେଲ, ଆର୍ ଘାକେ ପାଏନ୍ ଆସିକରି ଭୁସଲେଇ ଦେବା। ନା ଗୋ, ହଁ, ହଁ। ସେ ଇଟା ସିମେଣ୍ଟ ଦେଇକରି ଜୁଡ଼ିଥିଲ ଭାଲ୍। ପୁରା ସିମେଣ୍ଟ କାଣା? ମା ଗୋ, ପୁରା ଛାତ ହେଇଯାଇଛେ ନା ହୋ ସଖା। ହେ ମୋର ସରସାଲି ଦୁତି ନବ ଚଲି ଗୋ ସୁନା, ପ୍ରେମ ନୁହେଁ ଖେଳ ଘର। ହେ ମୋର ସରସାଲି ଦୁତି ନବ ଚଲି ମୋର ସୁନା, ମୋର ଗେହ୍ଲେ, ମୋର ଫୁଲେ, ମୋର ଗେହ୍ଲେ, ମୋର ଫୁଲେ, ପ୍ରେମ ନୁହେଁ ଖେଳ ଘର। ଆଡୁକିଆ ଗାଡ଼ ଶୁଆ ରଇକ୍ଷା। ଦୁତି ଗୋ। ହଏ ଗୋ। ମୋର୍ ସୁନା, ରିସ୍ମି ନାଇଁ ହୋ। ନା ହୋ ସଖା। ପ୍ରେମ। ବନିମି କେ ନା ହେଲେ? କେତେ ପ୍ରକାର ପଚରାଇଥିଲ? ହଏ। ଟିକେ ଗଣୁଥିବେ କହିଦିଅ। ସଖା ହୋ। ବାତ୍ସଲ୍ୟ ନିହିତ ପ୍ରେମ। ଶୁନ ତ। ମମତା ନିହିତ ପ୍ରେମ। ମୁଇଁ ଗନି ନାଇଁ ଜାନେ ବୋଲି ଆମର ଭାଇ ଘରକୁ କି ନାଇଁ। ହେନ୍ତା କେ? ମୋବାଇଲ ସେ କାଣା କାଣା ହିସାବ କରିଦିଅ ବୋଲି କରୁଛେ, ହେନ୍ତା କେ? କରୁଛନ୍ ହେଦେ। ସତେ କା? ସଖା ହୋ, ଗୁଟେ ଯଦି ମାରିଦେଲା, ମାଗୋ, ବାଗୋ ବୋଲବ। ଉପରକେ ଦେଖ, ଉପରକେ ଦେଖ। ଏ, ତମେ ଚକେଲ ଖାଇବ କେ ଫୁଟ ଗନବ? ସଖା ହୋ, ସଖା ହୋ। ପ୍ରେମ କେତେ ପ୍ରକାର ବୋଲି ପ୍ରଶ୍ନ ପଚରାଇଥିଲେ। ହଁ, ହଁ। ବାତ୍ସଲ୍ୟ ନିହିତ ପ୍ରେମ, ଏକ। ମମତା ନିହିତ ପ୍ରେମ, ଦୁଇ। ସ୍ୱାର୍ଥ ନିହିତ ପ୍ରେମ, ତିନ। ଅନନ୍ତ ପ୍ରେମ। ଚାର। ବୁଝିପାରିଲ? ହଏ ଗୋ। ସେ ଅନନ୍ତ ପ୍ରେମ ଭାବ ନେଇକରି ଗୋ ସୁନା, ହଁ। ତମକେ ମୁଇଁ ଆଜିକା ଇ ଜାଗାକେ ଡାକିଛେଁ। ଯେ ମତେ ଯେନ୍ କରୁଥିଲ କାଁ ପ୍ରେମ ଗୋ, ଯେନ୍ ଡାକିଥିଲ, ଆସ ତ, ଆସ ତ ଦୁତି ବୋଲି? ହେନ୍ତା କେଁ? ହଏ। ଇ ପ୍ରେମ ଭାବ ନେଇକରି ଏକା ତମକେ ଡାକିଛେଁ ଗୋ ସୁନା। ହେନ୍ତା? ହଏ, ହଏ। ମାତା ପିତା ବନ୍ଧୁ ଭାଇ ଭଗନୀର ହୃଦୟେ ଭରିଛି ପ୍ରୀତି, ସଜନୀ ଗୋ ହୃଦୟେ ଭରିଛି ପ୍ରୀତି। ମାତା ପିତା ବନ୍ଧୁ ଭାଇ ଭଗନୀର ହୃଦୟେ ଭରିଛି ପ୍ରୀତି, ସଜନୀ ଗୋ ହୃଦୟେ ଭରିଛି ପ୍ରୀତି। ସେ ପ୍ରେମକୁ ନେଇ ସୁଖେ ବଞ୍ଚେ ପ୍ରାଣୀ ଗୋ, ତାହାକୁ ମୋହ ବୋଲନ୍ତି, ସଜନୀ ଗୋ ତାହାକୁ ମୋହ ବୋଲନ୍ତି। ପ୍ରେମ ଯେ ଅନନ୍ତ, ପ୍ରେମ ନିର୍ବିକାର। ପ୍ରେମ ଯେ ଅନନ୍ତ, ପ୍ରେମ ନିର୍ବିକାର। ଦୁତି ଗୋ, ବୁଝ ମୋହରେ ସ୍ୱାର୍ଥ ରଖର। ହେ ମୋର ସରସାଲି ଦୁତି ନବ ଚଲି ମୋର ସୁନା, ପ୍ରେମ ନୁହେଁ ଖେଳ ଘର। ହେ ମୋର ସରସାଲି ଦୁତି ନବ ଚଲି ମୋର ସୁନା, ପ୍ରେମ, ପ୍ରେମ, ପ୍ରେମ ନୁହେଁ ଖେଳ ଘର। ବୁଝି ପାରୁଛ ମୋର୍ ସୁନା? ହଏ ଗୋ। ସତେ ବୁଝୁଛ? ହଏ ଗୋ, ବୁଝିଲି। ମା ଗୋ, ମୋର୍ ଦୁତି ସୈନି ଯିବା ଯିବା ଏନ୍ତା ଲାଗଲାନ ସଖା। କାଁ ହେଲା? ପ୍ରେମ ଆର୍ ମୋହ ଯାହାକେ କୁହାହେସି, ହଏ। ସେଟା ଗୁଟେ ନାଇଁ ସେ, ତିଳ ଏବଂ ତାଳ ସାଙ୍ଗେ ସମାନ। ବହୁତ ଦୁରିଆର କଥା। ନା ହୋ। ଯେ ନା ଗୋ ପିଲା। କହ, କହ। ତାଲ ନୁହେଁ ପାଚେ, ତାଲ ସଜ ହେଇଛେ। ସତେ କେ? କାଟୁଥିଲେ ବାଟେ ଆଇଲା ବେଲକେ। ତାଲ କେତେ ଧୁରେ ଥିସି? ହଏ। ବହୁତ ଦୂରେ ଥିସି। ହଏ। ଆର୍ ତିଲ କେଡ଼େଟା? ପୁରା ଛୋଟ। ହେନ୍ତା। ଦୂତୀ ଗୋ, ହଏ। ପ୍ରେମ ମୋହ ଦୂତୀ ନୁହେଁ, ଏକ କଥା ଗୋ, ତିଳ ତାହାର ପରି ଦୂର, ସଜନୀ ଗୋ, ତିଳ ତାହାର ପରି ଦୂର। ପ୍ରେମ ମୋହ ଦୂତୀ ନୁହେଁ, ଏକ କଥା ଗୋ, ତିଳ ତାହାର ପରି ଦୂର, ସଜନୀ ଗୋ, ତିଳ ତାହାର ପରି ଦୂର। ପ୍ରେମ ଆହ୍ଲାଦିନୀ ସେ ଭାନୁ ନନ୍ଦିନୀ ଗୋ, ତା ପ୍ରେମ ପାଇଁ ଆତୁର, ସଜନୀ ଗୋ, ତା ପ୍ରେମ ପାଇଁ ଆତୁର। ସେ ପ୍ରେମ ବନ୍ଧନେ ବାନ୍ଧି ହୋଇଛେ ଗୋ। ସେ ପ୍ରେମ ବନ୍ଧନେ ବାନ୍ଧି ହୋଇଛେ ଗୋ। ଦୂତୀ ଗୋ। ବାବା। ଗୀତ କିଏ ଲେଖିଛେ ଜାନିଛ? କିଏ ଗୋ? କିଏ ଲେଖିଛେ? ସତେ ନାଇଁ ଜାନି? କହି ଦଉଛେ, ମନ ଧ୍ୟାନ ଦେଇ କରି ଶୁନୁ ତ। ହଁ, ଶୁଣୁଛେଁ, କହ। ଗୀତ ଲେଖେ ଶ୍ରୀମତୀ ଉଦାର। କରାଜୁଡ଼ା କର୍ମଭୂମି ସାର। ଜନ୍ମ ମାଟି ଅଟେ କୁସୁମାଳ। ହେ ମୋର ସରଚାଲି ଦୂତୀ ନବ ଚଏଲି, ମୋର ସୁନା ପ୍ରେମ ନୁହେଁ ଖେଳ ଘର। ହେ ମୋର ସରଚାଲି ଦୂତୀ ନବ ଚଏଲି, ମୋର ସୁନା, ମୋର ଗେହ୍ଲେ, ମୋର ଫୁଲେ, ମୋର ଫୁଲେ, ମୋର ଫୁଲେ ଲାଗୁଛେ ବଡ଼ା ଡର। ଦୂତୀ ଗୋ, ତମେ ଯେନ୍ ପ୍ରଶ୍ନ ପଚରିଥିଲ, ତାର ଉତ୍ତର ପାଇଲ କି ନି ସୁନା? ଏ ମା, ଉତ୍ତର ପାଇବାର ଆଗରୁ ଦେଖୁଛ। କାଁ କରୁଛ ଗୋ? ତମର ଘରେ ମହୁ ଫେନା ଲଗେଇଛ କାଁ ବୋଲଛ? ହଏ। ଏ ମାଇ, ଦହି ମହି ଖାଇକରି ତାର ଘରଟା ଦେଖୁଛ କେନ୍ତା ହେଇଛି ମାମୁଁ। ଶୁଭ ଅଛେ। ହଁ। ଶୁଭ। ସତେ କେଁ? ପିଲା ଦେଖ ତ କେନ୍ତା କେଚକେଚା କରି ରଖିଛନ୍, ଛି, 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 ଘରଟା। ବୁଝି ପାରଲ? ହଏ। ଗୁଟ ଗୁଟ କରି ବୁଝଲ? ଜେନା ଗୋ। କହ, କହ। ଶୁନ ତ। କହ ତ। ମତେ କାଣା କାଣା ଦେବ ପିଲା? ହେ କଥା କହିଥିଲେ। କେତେବେଲୁ ଯାଇକରି ଫିରତ ନ। ବୁଝଲ? ଆଗ, ଆଗ, ସୁଲଟୁର ମା। ହଏ। ଯାଇକରି ଫିରତ ନ ଗୋ। ବୋଲେ କାଣା କାଣା ଦେବେ ଯେ ପିଲା ଘର ଟିକେ ପଚରେଇ ଦିଅ ତ। ଯେ ତମକେ କାଣା କାଣା ଦରକାର ଲିଷ୍ଟ କର। ସେ 10,000 ଟଙ୍କା ତ ଦେବ ହେଟା। ଲିଷ୍ଟ କର ଯେ ମୁଇଁ ଆନି ଦେଇଥିମି ନା ହୋ ସଖା। ଜେନା ଗୋ। ହଁ। ଲିଷ୍ଟ କରି କରି ଆମର ହେମାନଙ୍କର ହାତେ ଦେଇଦେଲେ ନାଇଁ ହୁଏ? ହଁ, ଏଟା ତ ବହୁତ ବଢ଼ିଆ ହେବା। ହଁ। ହେନ୍ତା ହେଲେ ଦୁତି ସୁନି, ହଁ। ତମେ ମୋର ମାଇ ଘରକୁ ଆନି ଯାଅ, ହଁ। ମୁଇଁ କଦମ ତଲେ ତମର ବାଟ ଦେଖୁଥିମି ଗୋ ସୁନା। ଦେଖ, ଫେର ଉପରକେ ଚଢ଼ା ଚଢ଼ି କରବ ନାଇଁ। ବିଲକୁଲ ନାଇଁ ଯାଏ। ମହାନ ବଦମାସ ପିଲା ତମେ। ମୁଇଁ ଜାନିଛେଁ। ବାବୁଟା କଦମ ତ। ହଏ, ଏ କେଡ଼େ ଉତ୍ପାତିଆ ଗୋ, ତଲେ ବଇଥିବୁ ରେ ବୁଆ ବୋଇଲା ବେଳକେ ସେ ଚାନ୍ଦିନୀରେ ନାଇଁ ବସେ, ଉପରକେ ଚଢ଼ିଥାସି। ବାବୁ। ଏ ବା, କହ, କହ। ହେନ୍ତା ହେଲେ ଯ ସିନା। ଠିକ ଅଛେ ସୁନା, ତମେ ମୋର ମାଇ ଘରକୁ ଆନି ଯାଅ। ମତେ ଟିକେ କରିକି ଦିଅ। ମୁଇଁ କଦମ ତଲେ ତମକେ ଟାକିଛେଁ ଗୋ। ଆସବ ଜଲଦି। ହଁ, ଯ, ଯ। ହେନ୍ତା କାଁ? କଦ। ସମ୍ବଲପୁରରେ କହ। ହେନ୍ତା କାଁ? ଜେନା ଗୋ। ଜେନା ଗୋ ମାମୁଁ। ଓ। ଶୁନ ତ। ହଁ? ସମ୍ବଲପୁରୀ। ହେନ୍ତା ହେଲେ ଗୋ ପିଲା, ଓ। ଗୁଟେ କଥାଟେ କହୁଛେଁ ଶୁନ। ଆଗ, ବାବୁ, ତା ଜବାବ କୁନା, କେନ୍ତା କରି ଯିମା ଗୋ? କାଁ ହେଲା? ଏ, ଜାମେଇ ଯିମା। ଶୁନ ତ ଗୋ ପିଲା। ଓ। ହେ କଲଜା ତଲେ ତୁଇ ଘର କରିଛୁ ରେ, ମୋର ରାଜରାଜା, ମୋର ଧନ ଗୋ ନାଇଁ ଦେ ଆରୁ ସଜା। ଆହା। ଆରେ ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ଆରେ ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ଆରେ ଯେନ୍ ଦିନେ ମତେ ଭୁଲି ଯିବୁ, ହେ ରାଜା ଗୋ, ତୁଇ ମୋର ମଲା ମୁହୁଁ ଦେଖେବୁ। ଆହା। ଆରେ ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ଆରେ ଭୁଲି ଯିମି, ଭୁଲି ଯିମି ବୋଲି କହୁଛୁ ସିନା। ଆରେ ଯେନ୍ ଦିନେ ମତେ ଭୁଲି ଯିବୁ। ଏହେ! କାଉଁଲୁଛେ ଆଗ ତତେ। ଯେନ୍ଦିନୁ ପାଇଲୁ ଧନ୍ଦି, ଯେନ୍ଦିନୁ ପାଇଲୁ ତୁତି ନୂଆ ଲଭର। ଯେନ୍ଦିନୁ ପାଇଲୁ ତୁତି ନୂଆ ଲଭର। ଛାଡ଼ିଦେଲୁ, ଛାଡ଼ିଦେଲୁ ମୋ ଲଭ ଲେଟର। ଛାଡ଼ିଦେଲୁ, ଛାଡ଼ିଦେଲୁ ମୋ ଲଭ ଲେଟର। ଶାଢ଼ୀ ସାଜା ଛାଡ଼ି ତୁତେ ଶାଢ଼ୀ ପିନ୍ଧୁଛ। ଡ୍ରେସ ପିନ୍ଧା ଛାଡ଼ି ତୁତେ ଶାଢ଼ୀ ପିନ୍ଧୁଛ। ତମେ ଦୁଇଟାର ମା କି ଚାରିଟାର ମା ଯେ ଜନା ନାଇଁ ପଡୁଛ। ତମେ ଅଢ଼େଇଟାର ମା କି ଚାରିଟାର ମା ଯେ ଜନା ନାଇଁ ପଡୁଛ। ତମେ ଦୁଇଟାର ମା ହେଲେ ବି ହଏ ଗୋ ଦୁତି ସଲିଡ ଦିଶୁଛ। ତମେ ଅଢ଼େଇଟାର ମା ବି ହେଲେ ଗୋ ଦୁତି ସଲିଡ ଦିଶୁଛ। ଏ ନା ଗୋ ମାମୁଁ। ଆମର ବାବୁ ଘରେ କହିକରି ଯାଇଥିଲେ, ଯାଉଁ ଯିମା। ଯିମା ନ? ହଏ ଗୋ। ଯେ ଆଗ ଲୁଲେ ଲୁଲେ ଯିମା। ଓ, କାହିଁ ସେ ଯାଏ ତକ? ଆସ, ଆସ, ଯିମା। ହେନ୍ତା କା? ଆର୍ ତହୁଁ ଦୁତି କା ସତରେ ଜଲିଲେ। ଆର୍ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଆର୍ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ରାଧାକୁ ଭେଟିଲେ ମନ୍ତ ଯୁଗେ ଯେ। ଦେଖି ରାଧିକା ଚଞ୍ଚଳ, ଦୂତୀ କର ଧରି ପୁଛନ୍ତି କିପରି ସଜନୀ ମୋର ମକର। ସହିକିନି ମତେ ବିଜେ କଲ ଲୋ ମକର। ଯେ ନା ଗୋ ମାମୁଁ। ଏ ମା, ଇଟା ମୋର୍ ମକର ଘରେ କାଞ୍ଜେ ବୋଲଛେ। ହଏ ଲୋ, ଚିହ୍ନି ନାଇଁ ପାରବାର୍। ଏ ଭାଇ, ସେ ଛୁଆ ବେଲେ କେନ୍ତା ଖେଲୁଥିନା ଲୋ? ଏ ମା, ହେଟାକେ ଖାଲି ସୋର ରଖିଛ ଆରେ, ହେଥିରେ ମୋର୍ ଚେହେରା ଏନ୍ତା ଦିଶୁଛେ, ହେଟା ନାଇଁ ଜାନବା। ସୁପର। ବଢ଼ିଆ ଦିଶୁଛ ଲୋ, ଭଲ୍ ଦିଶୁଛ। ହଏ ଲୋ, ବହୁତ ସୁନ୍ଦର ଦିଶୁଛ ମୁଇଁ ଏଭେ ନା ଗୋ ମାମୁଁ। ଆଗ, ଆଗ, ଛୁଆ ବେଲର କଥା କହିଲେ ଯେ ମତେ ବି ୟାଦ ଲାଗଲା ଗୋ। ସତେ କାଁ ଗୋ? ହଏ। ଆଗ, ଅଙ୍ଗନବାଡି ଯେତେବେଳେ ଯାଉଥିଲ, ହଏ। ହଏ। ମୁଇଁ ତମକୁ କେନ୍ତା କୁଦେ ଗୋ? କେନ୍ତା ଗୋ? ବୁଆ କୁଦେ ନିଆର। ଓ, ନାଇଁ ତୋର ମାଉସୀକେ କୁଦାଉଥିଲୁ ନା ଗୋ? ହଏ, ଦେଖ ତ ଇ ଗାଁ ସାର୍ କଥା। ସୋର ନାଇଁ ରଖିତି ତୋର ମାଉସୀକେ ଦୌଡ଼ଉଥିଲୁ ଯେ। ସେ ଡଙ୍ଗର ତରେ କେନ୍ତା ଗାଧୁଥିନା? ହଏ, ହଏ। ସୁର କରୁଛ ଲୋ? ମା କେନ୍ତା ନାଇଁ ସୁର କରତି ଲୋ? ସାୟାଟେ ଲେଖାନ୍ ଧରିକି ଯାଇକି କେନ୍ତା ଗାଧୁଥିନା ବସି କରି ସେନେ। ହଏ। ଖେଲି ବୁଲି ଏନ୍ତା ଏନ୍ତା ପାନି ହଲେଇ ହଲେଇ ଲୋ। ହଏ। ହଏ। ଡଙ୍ଗର ତଲିଆ ଝରଣା ପାନି। ହଏ। ଖେଲୁଥିନା ଯେନେ ଲୁକ୍ ଲୁକାନି। ସୋର ରଖିଛ ସିନା ମକର ତମେ। ଡଙ୍ଗର ତଲିଆ ଝରଣା ପାନି, ଖେଲୁଥିନା ଯେନେ ଲୁକ୍ ଲୁକାନି। ମକର, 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 ପାସରି ଦେଲ, ପାସରି ଦେଲ କାଇଲୋ ସଜନୀ। ମକର, ମକର, ପାସରି ଦେଲ, ପାସରି ଦେଲ କାଇଲୋ ସଜନୀ। କେନ୍ତା ହିସାବରେ ପାସରିମି ଲୋ, ନାଇଁ ପାସରେ। ସତେ ଲୋ? ହଏ। ତେ ତ ଗାଡ଼ସା କେନ୍ତା। ଡଙ୍ଗର ତଲିଆ ଝରଣା ପାନି, ଖେଲୁଥିନା ଯେନେ ଲୁକ୍ ଲୁକାନି। ଡଙ୍ଗର ତଲିଆ ଝରଣା ପାନି, ଖେଲୁଥିନା ଯେନେ ଲୁକ୍ ଲୁକାନି। ମକର, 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 ପାସରି ଦେଲ, ପାସରି ଦେଲ କାଇଲୋ ସଜନୀ। ମକର, ମକର, ପାସରି ଦେଲ, ପାସରି ଦେଲ, ପାସରି ଦେଲ କାଇଲୋ ସଜନୀ। ହଁ ଲୋ। ଇହାଦେନ ତମର କଥା ଭାବୁଥିନି ଜାନିଛ ତ। ସତେ, ହେତିଲେ ମୁଇଁ ଅଝି ଯାଉଥିଲି। ସତେ ହେତିଲେ ଯାଇକରି ହେନ ପାଏନ୍ ଢୁକେ ପିଇଲି ଲୋ। ହେ। ହଏ। ଇହାଦେ ଲା ତୁମର କଥା ଭାବୁଥିଲି ମୁଇଁ। ହଏ, ହଏ। ଏ ତମର ଆୟୁଷ ବଢୁ, ଠିକ୍ ବେଲକେ ଆଇଲ ତମେ ସହି। ହଏ ଲୋ। ଏ, ଝାଡ଼ା ବସଲା ଭଳିଆ କେନା ବସୁଛ? ଆଗୋ ପିଲା, ଆମେ କଥା ଲାଗୁଛୁଁ। ହଏ। ହେତେ ଦିନୁ ଭେଟ ପଡ଼ିଛୁ। ହଁ ତ। ଆଗୋ। ଟିକେ ଲାଗୁଛୁ। ହଏ। ଆଗୋ, ଆଗୋ। ମୁଇଁ ଯେ ଝାଡ଼ା ବସୁଛନ୍ ବୋଲୁଥିଲି। ନାଇଁ ଗୋ ପିଲା, ହଁ। ବଢ଼ା ଦିନୁ ଭେଟ ହେଇଥିନୁ ତ, ହଁ। ମୁକର ମୁକର ହେତର ଲାଗି ଟିକେ କଥା ଲାଗୁଥିନୁ ବସିକରି। ତାକର ବାରଣ୍ଡାରେ ବଇଥିନୁ। ହଁ, ହଁ। ଇହାଦେ ଲା ତୁମର କଥା ଭାବୁଥିଲି ମୁଇଁ। ଏ ତମର ଆୟୁଷ ବଢୁ, ଠିକ୍ ବେଲକେ ଆଇଲ ତମେ ସହି। ଓଏ। କାହିଁ ଆଇଲ ବୋଲି ମତେ ଲାଗେ ଡର ଡର, ଗୁପଟ ନ କରି ମତେ କହ ଲୋ ମକର। ହଏ ଲୋ। କୁରେ ଫୁଲ କେରି କେରି ଗୁଲାପ ଫୁଲ ଗୋଟେ ଲୋ, ଗୁଲାପ ଫୁଲ ଗୋଟେ। ଗଲା ବର୍ଷେ ଭେଟ ହେଇଥିନା ସେ ମଥୁରା ହାଟେ ଲୋ, ସେ ମଥୁରା ହାଟେ। ରାମ ବଳେ ହେ ଶିହୁର ଗୁନି, ମକର, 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 ପାସରି ଦେଲ, ପାସରି ଦେଲ, ପାସରି ଦେଲ, କାଇଁ ଲୋ ସଜନୀ। ମକର, ମକର, ପାସରି ଦେଲ, ପାସରି ଦେଲ, କାଇଁ ଲୋ ସଜନୀ। ନାଇଁ ଲୋ। ଏହେ! ହେ ମକର। ଓୱ। ହେତ୍କି ନିଶା ରାତି କେନ୍ତା ଆଇଲ ଲୋ, ମତେ ବଢ଼ା ଡର ଲାଗ୍ସି। ଏ ମୁଇଁ ପରା ବୁଲି ଆଇଥିଲି ଲୋ। ସତେ କେଁ ଲୋ? ଏତେ ଅନ୍ଧାରେ, ଏତେ ନିଶା ରାତି ଲୋ। ହେ। ମକର ବୋଲି ଲୋ, ଘରକେ ତୁମର ଆସିଛେଁ ବୁଲି। ସତେ କେଁ ଲୋ? ହଏ। ଆର୍ ସଜନୀ ବୋଲି ଲୋ, ଘରକେ ତୁମର ଆସିଛେଁ ବୁଲି। ଇ ରାତି ତମକେ ଦିନ ପାଇଲା କେଁ? ହଏ ଲୋ। ହେଁ? ଆରେ କାହେଲା ଯେ ଗଲାର ମାଲି ଗଲ ନ ଭୁଲି। ଆରେ କାହେଲା ଯେ ଧନ ମାଲି ଗଲ ନ ଭୁଲି ଲୋ। ସଜନୀ ବୋଲି ଲୋ, ଘରକେ ତୁମର ଆସିଛେଁ ବୁଲି। ମକର ବୋଲି ଲୋ, ଘରକେ ତୁମର ଆସିଛେଁ ବୁଲି। ଏହେ! କାଁ ବୋଲୁଛେ? ଏ ସୁରୁ ସୁରୁ ଟେଙ୍ଗନି ଝରେ। ଏହେ! ସୁରୁ ସୁରୁ ଟେଙ୍ଗନି ଝରେ। ସନ୍ତ ଢୁଲିଆ ଧରିଛେ ଗରି। ଓଏ। ଏହେ! ଘୁରବା ଦୁକାନ ମସଲା। ଘୁରବା ଦୁକାନ ମସଲା। ତୋର ଚେହେରା ଦେଖିବା ଦୂତୀ। ଏ, ତୋର ଝାଲୁବାଲା ରସଲା। ହେ! ଏ ମକର। ଆର୍ ହ୍ୟାଲୋ। ଜାଣିଛ? ହେ ଛୁଆ ଦିନର୍ ସାଙ୍ଗ ବୋଲି ଆସିଅଛେଁ ବୁଲି ଲୋ, ଆସିଅଛେଁ ବୁଲି। ହ୍ୟାଲୋ। ଏ ମକର। ହ୍ୟାଲୋ। ତୁମେ ମୋର ଲବଙ୍ଗ କଲି। ସତେ ବୋଲ। ହଏ ଲୋ। ହେ ଛୁଆ ଦିନର୍ ସାଙ୍ଗ ବୋଲି ଆସିଅଛେଁ ବୁଲି ଲୋ। ତୁମେ ମୋର ଲବଙ୍ଗ କଲି, ମୋର ମକର ଲୋ, ତୁମେ ମୋର ସାଙ୍ଗର ଜୁଲି। କାଁ ହେଲା ଯେ ଗଲାର ମାଲି ଗଲ ନ ଭୁଲି, କାଁ ହେଲା ଯେ ଗଲାର ମାଲି ଦେଲ ପାସରି ଲୋ। ସଜନୀ। ପାନି ବୋଲି ଲୋ, ଘରକେ ତୁମର ଆସିଛେଁ ବୁଲି। ମକର ବୋଲି ଲୋ, ଘରକେ ତୁମର ଆସିଛେଁ ବୁଲି। ଏହେ! କାଁ ବୋଲୁଛେ? ଅଢ଼େ ପଦିଆ ଶିଖୁଛ କାଁ ବୋଲୁଛେ? ଏ! ତିନିଟା ନଡ଼ିଆ ଠୁକୁରୁ ଠାକୁର, ଗୋଟେ ନଡ଼ିଆ କୁହା। ତିନିଟା ନଡ଼ିଆ ଠୁକୁରୁ ଠାକୁର, ଗୋଟେ ନଡ଼ିଆ କୁହା। ଯେନ୍ତା ଦାଦା ପଇସା ଦେଲା, ମୋର କୁଷ୍ଠ ଛୁଆ, ହେନ୍ତା ଧୁତି କିଆ। ଓ, ଆଗ ଧୁତି କିଆ। ଓଏ। ଲଗନ ପତର ସୁଝେ ଅଛ। ଆଗ ଧୁତି। ଓଏ ଗୋ। ହେଡ଼େ ଦେଖ, ମୋର ଦାଦାକେ କେବେ ହେବ ବିହା? ଗାରସୁଆ। ଢୋଲ କାଁ ବୋଲବା? ଗୁଲା ଗୁଲା ଗିଲି ଦେ। ଓ ଗିଲୁଥା। ଓଏ। ଗୁଲା ଗୁଲା ଗିଲି ଦେ, ଗିଲି ଦେ, ଗିଲି ଦେ ବୁତା। ଜେନା ଗୋ, ନିଜେ କହେବ କି ଇଥି କହେବା, ଏତାର କାଁ ଜିଭ ଅଛେ ଯେ କହେବା? କହି କରି ଦେଖୁ ତ କେନ୍ତା କହେସି ଯେ ଘା। କିଛି ନି ହେବା। ଇଏ ପରେ ଗୁଟେ କହେବା ଦେଖ ତ। ନି ହେ ପରେ। କହି କରି ଦେଖୁ ଘା। ଦାଦା, ନି ହେବା, ତାଲି ଝପେ ହଉଛେ। ଗୁଲା ଗୁଲା ଗିଲି ଦେ, ଗିଲି ଦେ, ଗିଲି ଦେ ବୁତା। ପଟା ପଟା ଛେରି ଦେ, ଛେରି ଦେ, ଛେରି ଦେ ବୁତା ବୋଲ। ଏ ମାଷ୍ଟର। ଦେ ତ ଗାରସୁଆ କେନ୍ତା ହଉଛେ ଯେ। ହେ ଭାଇ, ମନ୍ କରି ଟିକେ କହ। ହ୍ୟାଲୋ। ହ୍ୟାଲୋ। ତମେ ତ ବୁଲି ଆଇଛେଁ ବୋଲୁଛ। ହଏ। ହେତ୍କି ନିଶା ରାତି ତ କାହାରିର୍ ଘରକେ ବି ଏନ୍ତା କିହେ ନାଇଁ ଆସନ୍। ହଏ। ମତେ ବଢ଼ିଆ ଡର ଲାଗ୍ସି ଭାଇ। ହଏ। କାଁ ହେଲା ଡରି ମରୁଛ ଲୋ? ଦେଖ, ଦେଖ, ଆମେ ତୁମର ମକରଟା ନୁହେଁ? ହେଁ? ଆମେ ତୁମର ମକରଟା ନୁହେଁ? ହଏ ଯେ ନିଶା ରାତି ଆଇଛ ଯେ ଲୋ ମକର। ହେଥିଲାଗି ଡରି ମରସ? ହଏ। ଏ ଦେଖ ତ ଘା, ନିଜର ମକରକେ ଦେଖିକି କିଏ ପରେ ଡରସି ଗୁଟେ। କହଲୋ। ଏ ଶୁନ ତ। ହଁ। ସେ ଗୋପପୁର ନାଇଁ କାଁ? ତୁମର ଭଞ୍ଜା ଲୋ କଲା କାନ ହେଡ଼କିରେ ହେଇଥିଲେ ବାବୁ। ସେ ଆମର ଭଞ୍ଜା। ହଏ। କାଁ କଲେ? କାଁ କଲେ ନାଇଁ ଲୋ, ତମକୁ କହିଛନ୍ ଯିବ ପରେ ଘା। ହମକେ କହିଛନ୍? ହଏ, ଧରି କରି ଯିମି ପରେ ତମକୁ। କାଁ ବୋଲି କହିଛନ୍? ଆର୍ ଦୁତି କାଁ ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥାଏ କହିବି ମୁହିଁ, କହିବି ମୁହିଁ। ଗୁପତ କଥା ବେଲେ ଟିକେ କଲେ କଲେ କହେବ, କଲେ କଲେ କହେବ। ଆର୍ ମତେ ପେଶିଛନ୍ତି ନନ୍ଦ ନନ୍ଦନ। ହଏ। ଆର୍ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାନେ ତାଙ୍କର ବଳିଛି ମନ ଯେ ସେ ତ ନନ୍ଦ। ଆର୍ ନନ୍ଦ ସୁତ ସାଙ୍ଗେ ବିହରିବୁ ରଙ୍ଗେ ମକର ଲୋ ମକର। ତୋର ତ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଛି ଲୋ ଭାଇ ଖାଇ, କାହିଁ କଥା କହିଛ ବୋଲଛେ? ଏଇ, ହେନ୍ତା ନାଇଁ କହେବ ମକର, ଜାଣା କହେଲେ ମତେ ଭଲ୍ ଲାଗ୍ସି। ମୁଇଁ ତାର ଗୁଟେ ବୋଲି ଭାଇ, ନା ବୋ ନାନୀ। ହଏ, ମୋର ଗୁଟେ ବୋଲି ଭାଇ ଦେଖ ତ ମକର, ତମେ ହେନ୍ତା ଶୁନ ତ, ମତେ ଘଇତା ଖାଇ ବୋଇଲେ ପଛେ ନାଇଁ ବାଧେ ଭାଇ ଖାଇ ନାଇଁ ବୋଲବ ମକର। ସତେ କେଁ, ମାମୁଁ ଗୋ, ମୋର ଛୁଆ ଦିନର ସାଙ୍ଗ, ମତେ କାଣା କହେବେ ରେ ବୋଲି କରି ମୁଇଁ କାନ ପାରି କରି ଶୁଣୁଥିନି ଭାଇ ଖାଇ ଦେଖ ତ, କେନ୍ କଥା କହିଛନ୍? ଏ ଶୁନ ଲୋ, ହଁ। ତମେ ଘର କରି ଖାଇବ, ସୁଖେ ସୁନ୍ଦରେ ରହବ, ଇଟା ଗୁଟେ ବୁଢ଼ା ଘଇତାଟେ କରିଛ ବଏଲି, ଛି, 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 ମୋର କାହିଁର କଥା ପିଲା ଘଇତାଟେ କରେ ବୋଲି ଖଞ୍ଜି ଦେଇଛେଁ। ସେ ପିଲା କେତେ ବର୍ଷର ହଉଛେ ତମେ ଜାନିଛ? କେତେ ବର୍ଷ ହଉଛେ? କେତେ ଗୋ ମାମୁଁ, 18? ହାଁ? 18 ବର୍ଷ ମାତ୍ର ହଉଛେ ଲୋ, କେଡ଼େ ସୁନ୍ଦର ସେ ପିଲା ଜାନିଛ? ତୁମେ ହେଲେ ରହି ନାଇଁ ଯାଇଥିତ ସେ ପିଲାନୁ? ଏ ଶୁନ ତ, ମତେ ନାଇଁ ଥୁଆ ବଏଲା, ନାହେଲେ ମୁଇଁ ରହିଥାଇତି, ଜାନିଛ କି ନାଇଁ? ସତେ? ମୁଇଁ ତ ମତେ କାଁ ସେ ଥୁଇବା ବୋଲି କେତେ ସଜ ହେଇକରି ଆଇଛେଁ, ଦେଖି ନାଇଁ ପାରବା? ସତେ? ହଏ। ଆଗୋ ରାଧିକା ବୋଇଲେ ଲୋ ଲକ୍ଷ୍ମଣୀ, ସ୍ଥାନ କାଳ ପାତ୍ର କିଛି ନ ଜାଣି, କିଛି ନ ଜାଣି। ପାପ କଥା କହୁ ମୋ ପାଖେ ପୁଣି, ପାପ କଥା କହୁ ମୋ ପାଖେ ପୁଣି, ମାନ୍ୟରେ ଭଣଜା ସେ ବଂଶୀ ପାଣି, ଜଗତକୁ ହେବନି। ତୋ ପରି ମତେ ଭାବୁଛୁ କି ସତେ ସଜନୀ ରେ ବିଟପି, ଭାଇ ଭାଇ ଛାଡ଼ି ଦେ ପରି ଧନ୍ଦାରେ ବିଟପି। ହେ ମକର। କୁହ, କୁହ। ଏନ୍ତା କଥା ମାନେ ନାଇଁ କହେବ ଲୋ ମକର, ମୋର୍ ଦିହେ ନାଇଁ ଯାଏ ଜାନିଛ ତ? ହେଁ? ଦୂତୀ ଲୋ କହୁଛେଁ ତତେ, ନାଇଁ କହ ଇ କଥା ମତେ। ଦୂତୀ ଲୋ କହୁଛେଁ ତତେ, ନାଇଁ କହ ଇ କଥା ମତେ। କୁଲରେ କଲଙ୍କ ଆରୁ ମୋର୍ ନାଇଁ ଲଗାନ, ବିଟପିରେ ନାଇଁ ଲଗାନ। ମୁଇଁ ପତିବ୍ରତା, ମୋର୍ ପତି ଦେବତାରେ, ମୋର୍ ପତି ହୃଦ ଚନ୍ଦନ। ଓ ଖୋ, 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 ନାଇଁ କହନି ତ ଘାରି ଘାରି ନେ ଲଗେଇଛେ ଟିକା ହେଟା ନେଇ ତ ଏଟା ଜାନିଟା। କାଁ ବୋଲୁଛ ସେ? ଦୂତୀ ଲୋ କହୁଛେଁ ତତେ, ନାଇଁ କହ ଇ କଥା ମତେ। ଦୂତୀ ଲୋ କହୁଛେଁ ତତେ, ନାଇଁ କହ ଇ କଥା ମତେ। କୁଲରେ କଲଙ୍କ ଆରୁ ମୋର୍ ନାଇଁ ଲଗାନ, ବିଟପିରେ ନାଇଁ ଲଗାନ। ମୁଇଁ ପତିବ୍ରତା, ମୋର୍ ପତି ଦେବତାରେ, ମୋର୍ ପତି ହୃଦ ଚନ୍ଦନ। ମୁଇଁ ପତିବ୍ରତା, ମୋର୍ ପତି ଦେବତାରେ, ମୋର୍ ପତି ହୃଦ ଚନ୍ଦନ। ହେ। ଏ ଶୁନ ତ। କହ ତ। ଖୋ, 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 ଯେନ୍ ସତୀ ଯେ ତୁମେ, ନାଇଁ କହ ତ, କେତେ ଲୋକର୍ ମୁଗ, କୁଲଥ, ବିରି ଚୁରେଇ ଚୁରେଇ ଖାଉଥିଲ, ଆଜି କେଡ଼େ ସତୀ ଦେଖେଇ ହଉଛ କି? ହେ ମନେଇ, ହଏ। ହେନ୍ତା ବୋଲୁଛ ଆମକେ। ହଏ। ପତି ଥିଲେ କେନ୍ତା ଯେ ତମେ ଜାନିଛ କାଁ ଲୋ ମକର? ଓହୋ, ମୋରଟା ବି ଅଛେ, କାଁ ହଉଛେ? ସତେ? ହଏ। ପତି ଗତି ମୁକ୍ତି ଲୋ ଦୂତିକା, ପତି ହିଁ ସଂସାରେ ସାର। ପତି ଲାଗି ଲାଖ କାଚ ସିନା, ପତି ଲାଗି ଏ ସିନ୍ଦୁର। ଓହୋ। ପତି ଗତି ମୁକ୍ତି ଲୋ ଦୂତିକା, ପତି ହିଁ ସଂସାରେ ସାର। ପତି ଲାଗି ଲାଖ କାଚ ସିନା, ପତି ଲାଗି ଏ ସିନ୍ଦୁର। ପତି ଲାଗି ସଧବା ରୂପ ମୋର୍ ଭେଷଭୂଷଣ, ବିଟପିରେ ଭେଷଭୂଷଣ। ମୁଇଁ ପତିବ୍ରତା, ମୋର୍ ପତି ଦେବତାରେ, ମୋର୍ ପତି ହୃଦ ଚନ୍ଦନ। ମୁଇଁ ପତିବ୍ରତା, ମୋର୍ ପତି ଦେବତାରେ, ମୋର୍ ପତି ହୃଦ ଚନ୍ଦନ। ହେ ମକର, ଏ ଶୁନ ତ। ଆମେ ପରେ ଗୁଟେ ଜାତିଟା ଲୋ। ହଏ, ହେଁ? ହଏ। ଫେର୍ ବି ଇ କଥା ବୁଝି ନାଇଁ ପାରଲ, ଆର୍ ମତେ କହି ଆଇଛ ନେ କେ? ଏ ହେଥିର୍ ଲାଗି ତ କେତେ ଲୁଭେ ହେଇକରି ଆଇଲି ଲୋ। ସତେ କେ? ବୁଢ଼ା ଘଇତାଟେ କରିଛନ୍ ବୋଲିକରି ଆଇଲି। ସତେ? ହଏ। ଆମେ ପରେ ଦୁହିଟା ଦୂତୀ ଲୋ, ଦୁହି କୁଲର ହିତା। ହେଉଥିବେ ଲୁକେ, ହେ କଥା ପଡ଼ବା ବାଟେ ଘାଟେ। ହେ ମକର, ତମେ ଗୁଟେ ଯଦି ଲୋକ୍ ଜାନବେ କାଁ ବୋଲବେ ଜାନିଛ ତ? କାଁ ବୋଲବେ ଲୋ? ହେଁ? କେତେ ହିନିସ୍ତାର କଥା ନାଇଁ କେଁ? ତାର ଘଇତା ବୁଢ଼ା ହେଇଥିଲା ଯେ, ତାର ଭଞ୍ଜା ଘଇତା କଲା ବୋଲବେ, ହେତ୍କି ତ? ହେତେ ଥିନ୍ କେତେ ଇଜ୍ଜତ ମହତ ଯିବା, ତମେ ଆର୍ ଜାନି ପାରୁଛ ଲୋ? ଓହୋ, କାଣା ଯାଉଥିଲା, ଆମେ ବି କରିଛୁ ହେନ୍ତା ଜାଣିଛ, ଗୁଟେ ଛାଡ଼ିକି ଯୁଡ଼େ ତିନିଟା ଲେଖାନ୍ କରିଛୁ। ହଁ ଯେ, କାଁ ହଉଛେ? ହେନ୍ତା କଥା ନାଇଁ କହଲୋ। ଆମେ ପରା ଦୁହିଟା ଦୁତିଲା ଦୁହି କୁଲର ହିତା। ଆମେ ପରା ଦୁହିଟା ଦୁତିଲା ଦୁହି କୁଲର ହିତା। ଦୋଚାରୁଣୀ ହୋଇଲେ ନାରୀ ଲୋ ସଂସାରକୁ ସେ ତ ପିତା। ଦୋଚାରୁଣୀ ହୋଇଲେ ନାରୀ ଲୋ ସଂସାରକୁ ସେ ତ ପିତା। କାହାର ଝିଅ କାହାର ବହା ବୋଲି କଥା ଥିବାନ, ବିଟପିରେ କଥା ଥିବାନ। ମୁଇଁ ପତିବ୍ରତା, ମୋର ପତି ଦେବତାରେ, ମୋର ପତି ହୃଦ ଚନ୍ଦନ। ମୁଇଁ ପତିବ୍ରତା, ମୋର ପତି ଦେବତାରେ, ମୋର ପତି ହୃଦ ଚନ୍ଦନ। ହେ ମକର। ଓ କଲି ଲୋ। ଆହା ପଦ କେନ୍ତା, ଆର୍ ଛି ପଦ କେନ୍ତା ଜାନିଛ ତ? ଏଟା କେନ୍ତାଟା ଲୋ? କେନ୍ତାଟା ନାଇଁ ଜାନି। ଏ ଶୁନ, ବାଟେ ହଗଲେ ବି ଲୁକେ ନାଟେ କହେବେ, ସେ ଅମକା ହଗଲା ବଲବେ। ଆର୍ ସେ ସୋଫାରେ ହଗଲେ, ସେ ଅଲଗା ଆଡ଼େ ହଗିଥିଲେ ବି ସେ ଅମକା ହଗିଛେ ବଲବେ ଲୋ। ବଲବେ ଯେ କାଁ ହେଲା ଲୋ? କଥା ନାଇଁ ହେଲା। ଆହା ଆହାଟା କେନ୍ତା, ଆର୍ ଛି ଛିଟା କେନ୍ତା? ଏ ଛି ଛି କଲେ ବି ପାଞ୍ଚ ଲୁକ କହେବେ, ଆର୍ ଭଲ୍ ବଏଲେ ବି ପାଞ୍ଚ ଲୁକ କହେବେ, ଜାନିଛ କି ନାଇଁ? ନା ଗୋ ମାମୁଁ। ଭଲ୍ ନାଇଁ କେଁ? ହଏ। ଆହା ପଦ ସରଗେ ଦୁତିଲ, ଛି ଛି ପଦ ନରକେ। ଆହା ପଦ ସରଗେ ଦୁତିଲ, ଛି ଛି ପଦ ନରକେ। ଟୁପୁର ଫୁସୁରେ ହେଉଥିବେ ଲୁକେ, ହେ କଥା ପଡ଼ବା ବାଟେ ଘାଟେ। ଟୁପୁର ଫୁସୁର ହେଉଥିବେ ଦୁତି, କଥା ପଡ଼ବା ବାଟେ ଘାଟେ। ରାମ ବୋଲେ ଦୁତି ସଜନୀରେ ସଲକି ଜନ, ବିଟପିରେ ସଲକି ଜନ। ମାମୁଁ ଗୋ, ମୁଇଁ ପତିବ୍ରତା, ମୋର ପତି ଦେବତାରେ, ମୋର ପତି ହୃଦ ଚନ୍ଦନ। ମୁଇଁ ପତିବ୍ରତା, ମୋର ପତି ଦେବତାରେ, ମୋର ପତି ହୃଦ ଚନ୍ଦନ। ହେ ମକର, ହେନ୍ତା କଥା ନାଇଁ କହ। ଆମର୍ ସୁରୁ ନନୀ ଆସଲେ ନାଇଁ କହ, ତମକେ କେନ୍ତା କରି ପକାବେ, ଚାଲ ଚାଲ, କେନ୍ କେନ ଲୁକି ଦେଇଥିବ ଲୋ। ହେନ୍ତା କାଁ? ହଲୋ। ଯାଉଛେ ଲୋ, ଲୁକି ଦେମି ତମେ ବାରି ଆଡ଼ର କନେ କନେ। ହଏ, ହଏ, ଚାଲ ଲୁକି ଦେବ, ଚାଲ। ହଏ, ଆସୁଛନ୍ ବୋଲେ ଆସୁନ୍। ହଏ, ହଏ।